ປອງ. ຜ່ານການກອງຢ່າງລະອຽດ ຮັບຮອງວ່າໃຊ້ໄດ້ແນ່ນອນ. ນີ້ທຸກຄົນ ສີເບິ່ງເອົາ ສອບວ່າມັນຊິທົນຮ້ອນທົນໜາວໄດ້ບໍ່ ມັນຊິເປັນວຸ້ນຢູ່ບໍ່ເນາະທຸກຄົນ. ທົດສອບແບບບ້ານໆເຮົາເລີຍ ຖ້າມັນທົນແບບບໍ່ເປັນໄຂ່ ຖືວ່າຜ່ານ. ແຊ່ນ້ຳເລີຍ. ບໍ່ເປັນຫຍັງນະ ບໍ່ມີໄຂ່. ແຊ່ໄວ້ນີ້ ຈົນກວ່າມັນຊິອຸນຫະພູມສູງໆ. ດຽວຊິສັ່ງ ດຽວຫາເງິນຊື້ຫໍກັນໃຫຍ່ກ່ອນ ເອົາເທື່ອລະ 20 ລິດນີ້ໄລ່ສະບາຍເລີຍຕໍ່ມື້. ໄດ້ນະ ທົດລອງໃຊ້ງານເນາະ ກົດເຂົ້າເນາະ.